ܐܢܐ ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ ܚܕܥܣܪܝܐ ܣܦܪܝܐ، ܫܪܚ ܬܡܡܬܐ ܕܕܪܫܐ ܬܪܝܢܐ ܡܢ ܦܣܘܩܐ ܪܒܝܥܝܐ. ܫܩܠܢ ܛܘܦܣܐ ܕܪܫܐ ܕܥܒܪܗ، ܬܡܡܚ ܠܛܘܦܣܐ. ܡܐ ܐܝܬܠܢ؟ ܫܪܝܬܐ ܕܡܬܦܪܫܢܝܬܐ ܒܘܝܢܐܝܬ ܬܪܝܢ ܓܢܝܙ̈ܐ. ܐܝܟ ܕܝܠܢ ܕܐܟܝ ܫܪܚ ܠܗܝ، ܐܡܪܢ ܦܣܘܥܬܐ ܩܕܡܝܬܐ، ܐܢ ܝܡܨܚ ܒܥܒܕܚ ܠܗ ܐܢܐ ܟܠ ܚܡܫܐ ܚܠܦܐ ܙܐ ܐܟܠܬ ܠܢ ܬܪܝ X، ܥܒܕܚ ܠܗ ܚܕ X ܘܚܕ Y. ܚܪܬܐ ܒܘܫ ܠܚܘܡܬܐ. ܚܪܬܐ ܒܥܒܕܚ ܡܫܚܠܦܚ ܠܗ ܡܬܦܪܫܢܬܐ ܠܬܘܩܠܬܐ. ܡܬܦܪܫܢܬܐ ܠܬܘܩܠܬܐ. ܦܣܘܥܬܐ ܬܪܝ، ܐܡܪܚ ܐܝܡܢ X ܫܘܝ 0، ܩܢܚ ܥܠ Y، ܐܘ ܦܝܫܠܗ 0 ܒY. ܚܪܬܐ ܐܝܡܢ Y ܫܘܝ 0، ܩܢܚ ܥܠ X، ܦܝܫܠܢ ܢܘܩܙܐ، X 0، ܣܒܒ ܚܘܡܬ Y 0. ܦܣܘܥܬܐ ܬܠܝܬܝܬܐ، ܫܪܪܬܐ. ܫܪܪܬܐ ܡܐ؟ ܢܘܩܙܐ ܕ0 0 ܓܘ ܡܬܦܪܫܢܬܐ. ܐܢ ܫܘܪܪܗ، ܐܘ ܢܘܩܙܐ 0 0، ܫܘܪܪܗ ܡܬܦܪܫܢܬܐ، ܐܝ ܦܢܝܬܐ ܕܚܒܫܐ ܥܠ 0 0 ܡܬܚܒܚ ܠܗ. ܐܢ ܠܐ ܫܘܪܪܗ، ܐܝ ܦܢܝܬܐ ܕܝܠܗ ܕܠܝܬ 0 0 ܓܘܗ، ܐܝ ܦܢܝܬܐ ܡܬܚܒܚ ܠܗ. ܐܬܚ ܠܐܟܐ ܐܡܪܢ ܫܪܝܐ، ܐܡܪܚ 4X، ܐܘ ܡܢܝܢܐ، ܐܘ ܡܫܚܠܦܐ ܦܝܫܐ ܝܬܝܪ X، ܙܥܘܪ ܡܢ 15، ܐܘܐ ܦܚܠܬܐ، ܐܘܐ ܓܠܘܙ، ܐܘܐ ܒܨܪ 5Y، ܒܨܪ 5Y، ܙܥܘܪ ܡܢ 15. ܒܣ ܡܐ ܥܒܕ ܠܝ؟ ܐܘܐ ܓܠܘܙ ܦܝܫܠܗ، ܠܐܟܐ ܦܝܫܠܗ ܣܝܘܡܐ. ܕܝܗ 5X ܒܨܪ 5Y ܙܥܘܪ ܡܢ 15. ܡܐ ܒܬ ܥܒܕܚ؟ ܕܝܗ ܐܡܪܢ ܫܚܠܦܚ ܠܗ ܠܬܘܩܠܬܐ، ܦܝܫܠܗ 5X ܒܨܪ 5Y ܫܘܝ 15. ܐܝܐ ܬܘܩܠܬܐ. ܐܝܐ ܒܬ ܥܒܕܚ ܠܗ ܬܘܩܠܬܐ. ܕܝܗ ܐܘ ܦܣܘܥܬܐ ܩܕܡܝܬܐ. ܦܣܘܥܬܐ ܬܪܝ ܐܡܪܚ ܐܝܡܢ X ܫܘܝ 0، ܡܬܒ ܠܗ ܡܚܠܦܬܐ Y ܦܝܫܐ ܟܡܐ؟ ܓܠܘܙܐ 3. ܕܐܟܝ؟ ܐܟܐ ܦܝܫܐ 5 ܒܘܬ 0 0، ܒܨܪ 5Y ܫܘܝ 15. Y ܦܝܫܐ ܠܢ ܓܠܘܙܐ 3. ܐܝܕܢ 0 ܒܓܠܘܙܐ 3. ܐܝܡܢ Y ܫܘܝ 0، ܡܬܒ ܠܗ ܐܟܐ ܦܝܫܐ 5X ܒܨܪ 0، ܗܪ 5X ܫܘܝ 15. ܐܝܕܢ X ܦܝܫܐ ܠܢ ܟܡܐ؟ 3. ܐܝܕܢ ܦܝܫܠܗ 3 ܒ0. ܐܢܐ ܬܪܝ ܢܘܩܙ̈ܐ ܩܢܐ ܠܢ ܥܠܝܗܝ، ܕܐܟܝ ܡܬܚܒܚ ܠܗ. ܐܝܟܐ ܝܠܗ ܢܘܩܙܐ ܕܝܢ؟ 0 ܒܓܠܘܙܐ 3. X 0، ܠܐ ܐܙܠܢ ܝܡܝܢܐ ܘܣܡܠܐ، ܒܨܠܚ ܓܠܘܙܐ 3. ܚܕ، ܬܪܝ، ܬܠܬܐ. ܐܘ ܓܠܘܙܐ 3. 0 ܓܠܘܙܐ 3. ܘܢܘܩܙܐ ܐܚܪܢܐ 3 ܒ0. X 3، ܚܕ، ܬܪܝ، ܬܠܬܐ، ܐܟܐ 3 ܒ0. ܕܐܟܝ ܪܫܡܚ ܠܗ ܐܘܐ ܬܪܝܨܬ ܐܘܪܟ ܕܐܘܐ، ܕܐܢܐ ܬܪܝ ܢܘܩܙ̈ܐ. ܕܝܗ، ܝܢ ܐܝ ܦܢܝܬܐ ܡܬܚܒܢ ܫܪܝܐ، ܝܢ ܫܪܝܐ ܕܝܗ ܐܝ ܦܢܝܬܐ ܝܠܗ. ܝܢ ܚܘܬ ܚܛܐ، ܝܢ ܪܫ ܚܛܐ. ܡܐܝܟܐ ܒܝܕܥܢ ܫܪܪܬܐ؟ ܫܪܪܬܐ ܐܝܟܐ ܕܪܚ ܠܗ؟ ܓܘ ܡܬܦܪܫܢܬܐ. ܙܘ ܫܪܪܬܐ ܕܪܚ ܠܗ ܓܘ ܡܬܦܪܫܢܬܐ. ܐܝܡܐ ܫܪܪܬܐ؟ ܡܐ ܢܘܩܙܐ؟ 0 ܒ0. ܐܘܐ 0 0، ܡܬܢ ܓܘ ܡܬܦܪܫܢܬܐ ܦܝܫܐ 5 ܒܘܬ 0 ܒܨܪ 5 ܒܘܬ 0 ܙܥܘܪ ܡܢ 15. ܐܘܐ 5 ܒܘܬ 0، 0 ܒܨܪ 0، 0 ܙܥܘܪ ܡܢ 15. ܐܘܐ، ܝܥܢܝ ܒܩܪܬܐ ܕܪܣ ܝܠܗ، 0 ܒܘܫ ܙܥܘܪܐ ܝܠܗ ܡܢ 15؟ ܗܐ. ܡܕܡ ܕܝܠܗ ܒܘܫ ܙܥܘܪܐ، ܐܝܕܢ ܐܢܐ ܡܠܐ ܠܗ ܐܘܐ 0، ܬܚܒܢ ܐܘ ܦܢܝܬܐ ܕܝܠܗ 0 0 ܓܘܗ. ܕܐܟܝ ܬܚܒܚ؟ ܐܝ ܦܢܝܬܐ ܕܝܠܗ 0 0 ܓܘܗ. ܐܝܐ ܦܢܝܬܐ ܕܝܠܗ 0 0 ܓܘܗ. ܐܢ ܝܗܒܠ ܠܢ نفس ܕܐܝ ܡܬܦܪܫܢܬܐ، ܝܗܒܠ ܠܢ 4X ܒܨܪ 5Y ܪܒ ܡܢ 15 ܒܨܪ X. ܫܪܝܐ ܕܝܗ ܟܠܗ ܡܐܟ ܚܕܕܐ، ܥܕܢܐ ܕܪܣܡܢ ܐܘܐ ܢܘܩܙܐ، ܐܟܐ ܬܠܬܐ ܒܨܝܦܪ، ܐܟܐ ܨܝܦܪ ܒܓܠܘܙܐ ܬܠܬܐ. ܐܢ ܡܬܚܒܢ ܠܗ ܨܝܦܪ ܨܝܦܪ، ܓܘ ܡܬܦܪܫܢܬܐ ܕܝܢ، ܟܡܐ ܦܝܫܐ؟ ܦܝܫܐ ܨܝܦܪ ܪܒ ܡܢ 15. ܐܘܐ ܕܪܣ ܝܠܗ؟ ܨܝܦܪ ܪܒ ܡܢ 15 ܕܪܣ ܝܠܗ؟ ܠܐ. ܐܝܕܢ ܐܝ ܦܢܝܬܐ ܕܝܠܗ ܨܝܦܪ ܨܝܦܪ ܓܘܗ، ܠܐ ܡܬܚܒܢ ܠܗ. ܐܝܡܢ ܡܬܚܒܚ؟ ܐܝ ܦܢܝܬܐ ܕܝܠܗ ܕܠܐ ܝܠܗ ܨܝܦܪ ܨܝܦܪ ܓܘܗ. ܒܣ ܐܝܐ ܐܝܬܠܢ ܫܠܝܐ، ܐܢ ܫܘܪܪ ܘܐܢ ܠܐ ܫܘܪܪ. ܕܝܗ ܕܐܬܚ ܕܪܫܐ ܬܠܝܬܝܐ، ܡܐ ܐܝܬܠܢ ܕܪܫܐ ܬܠܝܬܝܐ؟ ܐܝܬܠܢ ܛܟܣܐ ܕܡܬܦܪܫܢܝܬ̈ܐ ܚܛܝ̈ܐ. ܛܟܣܐ ܕܡܬܦܪܫܢܝܬ̈ܐ ܚܛܝ̈ܐ، ܕܐܟܝ ܒܝܗܒܠ ܠܢ؟ ممكن ܝܗܒܠ ܠܢ ܬܪܝ ܡܬܦܪܫܢܝܬ̈ܐ. ܒܬܪ ܚܕܕܐ ܡܢ ܗܕܟ ܐܡܪܚ ܠܗ ܛܟܣܐ، ܙܘ ܐܝ ܚܕ ܡܬܦܪܫܢܬܐ، ܐܝ ܬܪܝ ܡܬܦܪܫܢܝܬ̈ܐ. ممكن ܝܗܒܠ ܠܢ ܬܠܬܐ ܡܬܦܪܫܢܝܬ̈ܐ، ممكن ܝܗܒܠ ܠܢ ܐܪܒܥܐ ܡܬܦܪܫܢܝܬ̈ܐ. ܘܐܡܪ ܫܪܝ ܠܗ، ܕܐܟܝ ܝܠܗ ܫܪܝܐ ܕܝܗ. ܕܐܟܝ ܐܝܬܠܢ، ܕܐܟܝ ܝܘܚ ܫܪܝܐ ܠܗ ܐܝ ܡܬܦܪܫܢܬܐ، ܗܪ ܗܕܟ ܒܫܪܚ ܠܗ ܐܝ ܡܬܦܪܫܢܬܐ. ܝܥܢܝ ܠܝܬܠܢ ܚܕ ܡܢܕܝ غريب. ܡܐ ܐܝܬܠܢ؟ ܚܙܘܡܘܢ ܐܟܐ، ܐܝ ܡܠܢ ܝܠܗ ܡܬܦܪܫܢܬܐ ܕܐܟܝ ܝܠܗ ܫܪܝܐ ܕܝܗ ܒܘܝܢܐܝܬ، ܒܫܪܢ ܩܐ ܕܐܝܐ ܘܩܐ ܕܐܝܐ. ܘܒܚܙܚ ܐܝܡܐ ܦܢܝܬܐ ܬܪܝ ܚܛ̈ܐ ܗܘܠܗ ܥܒܝܪܐ ܓܘܗ، ܝܥܢܝ ܚܛܐ ܕܐܝܐ ܘܚܛܐ ܕܐܝܐ، ܐܝ ܦܢܝܬܐ ܐܡܪܚ ܝܠܗ ܫܪܝܐ ܕܗܘ ܛܟܣܐ. ܝܥܢܝ ܡܐ ܒܬ ܥܒܕܢ ܕܝܗ؟ ܫܩܠܚ ܛܘܦܣܐ، ܫܪܚ ܛܘܦܣܐ. ܕܐܟܝ ܒܬ ܐܡܪܢ؟ ܩܕܡܝܐ ܡܬܦܪܫܢܬܐ ܩܕܡܝܬܐ ܓܪܓ ܪܫܡܢ ܠܗ. ܙܘ ܥܒܕܢ ܬܪܝ ܣܗܡ̈ܐ. ܐܝ ܡܬܦܪܫܢܬܐ ܩܕܡܝܬܐ ܐܡܪܚ ܡܐ، X ܒܣܪ 3 Y ܙܥܘܪ ܡܢ 6. ܐܘܐ ܩܐ ܫܪܬܐ ܕܝܗ ܕܐܡܪܢ X ܒܣܪ 3 Y ܫܘܝ 6. ܐܝܡܢ X ܫܘܝ ܨܝܦܪ، ܡܐ ܦܝܫܐ؟ ܓܠܘܙܐ 3 Y ܦܝܫܐ 6، Y ܦܝܫܐ ܓܠܘܙܐ 2. ܐܝܕܢ ܨܝܦܪ ܓܠܘܙܐ 2. ܐܝܡܢ Y ܫܘܝ ܨܝܦܪ، ܡܬܒ ܠܗ ܡܚܠܦܬܐ، X ܦܝܫܐ 6. 6 ܒܨܝܦܪ. ܐܘ ܚܕ ܢܘܩܙܐ ܩܢܐ ܠܢ ܥܠܗ. ܐܢ ܕܐܟܝ ܒܪܣܡܢ ܠܗ، ܕܐܟܝ ܐܢܐ ܬܪܝ ܢܘܩܙ̈ܐ، ܨܝܦܪ ܒܓܠܘܙܐ 2، ܐܘܐ ܨܝܦܪ ܒܓܠܘܙܐ 2، ܐܟ ܚܕ ܢܘܩܙܐ. ܘܐܚܪܬܐ 6 ܒܨܝܦܪ، 6 ܒܨܝܦܪ، ܚܕ، ܬܪܝ، ܬܠܬܐ، ܐܠ 6 ܒܨܝܦܪ، ܐܘ ܒܪܫܡܚ ܠܗ ܬܪܝܨܐ ܕܐܘܪ ܒܬܪܢܐ. ܝܢ ܐܝ ܦܢܝܬܐ ܝܠܗ ܡܬܘܚܒܬܐ، ܝܢ ܐܝܐ. ܐܢ ܡܬܒܚ ܨܝܦܪ ܨܝܦܪ، ܫܪܪܬܐ، ܡܬܒܚ ܨܝܦܪ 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 ܘܐܟܐ ܨܝܦܪ، ܗܪ جواب ܕܝܢ ܟܠܗ ܐܘ ܦܝܫܠܗ ܨܝܦܪ. ܒܙܘܪܐ ܝܠܗ ܡܢ 6؟ ܗܐ. ܐܝܕܢ ܐܝܡܐ ܦܢܝܬܐ ܡܬܚܒܢ؟ ܐܝ ܦܢܝܬܐ ܕܝܠܗ ܨܝܦܪ ܓܘܗ. ܐܘܐ ܝܠܗ ܫܪܝܐ ܕܝܢ. ܐܚܠܨ ܠܝ ܡܢ ܕܐܝܐ ܡܬܦܪܫܢܬܐ. ܕܝܬ ܠܗܕܟ ܡܬܦܪܫܢܬܐ ܬܪܝ، ܡܬܦܪܫܢܬܐ ܬܪܝ، 2 X ܝܬܪ Y ܒܘܫ ܓܘܪܬܐ ܪܒ ܡܢ ܟܡܐ؟ ܚܕ ܘܦܠܓܐ. ܐܦ ܐܝ ܕܐܟܝ ܒܫܪܢ ܠܗ، ܥܒܕܚ ܠܗ ܫܪܝܬܐ ܕܝܗ، ܡܫܚܠܦܚ ܠܗ ܠܬܘܩܠܬܐ، ܦܝܫܐ 2 X ܝܬܪ Y ܫܘܝ ܚܕ ܘܦܠܓܐ. ܐܝܡܢ X ܨܝܦܪ، ܦܝܫܠܗ ܬܪܝ ܒܘܬ ܨܝܦܪ، ܨܝܦܪ. Y ܦܝܫܐ ܚܕ ܘܦܠܓܐ. ܐܝܐ ܦܝܫܐ ܨܝܦܪ، ܚܕ ܘܦܠܓܐ، ܘܚܕ ܢܘܩܙܐ. ܚܕܐ ܓܗܐ ܐܚܪܬܐ، ܐܢ Y ܡܬܒܚ ܨܝܦܪ، ܡܬܒ ܠܗ ܓܘ ܬܘܩܠܬܐ، ܦܝܫܐ 2 X ܫܘܝ ܚܕ ܘܦܠܓܐ. ܦܝܫܐ، ܐܟ ܐܡܪܝ Y ܨܝܦܪ، ܦܝܫܐ 2 X ܫܘܝ ܚܕ ܘܦܠܓܐ، X ܦܝܫܐ ܚܕ ܘܦܠܓܐ ܦܠܚ ܬܪܝ. ܟܡܐ؟ 0.7. ܚܕ ܘܦܠܓܐ ܦܠܚ ܬܪܝ ܦܝܫܐ 0.7. ܐܝܕܢ ܢܘܩܙܐ ܕܝܢ ܦܝܫܐ ܠܢ 0.7 ܨܝܦܪ. ܐܢܐ ܟܡܐ ܢܘܩܙ̈ܐ ܦܘܠܛ ܠܢ؟ ܬܪܝ ܢܘܩܙ̈ܐ، ܓܪܓ ܡܬܚܒܢ ܠܗ ܪܫ نفس ܒܘܝܢܐ. ܐܝܟܐ ܝܠܗ ܝܗܒܐ ܠܢ؟ ܨܝܦܪ ܒܚܕ ܘܦܠܓܐ. X ܨܝܦܪ، Y ܚܕ ܘܦܠܓܐ. ܐܝܐ ܚܕ، ܐܘ ܬܪܝ، ܐܟܐ ܦܠܓܐ، ܚܕ ܘܦܠܓܐ. ܐܘ ܚܕ ܢܘܩܙܐ ܕܝܢ. ܐܘ ܢܘܩܙܐ ܕܝܢ. ܘܐܚܪܬܐ 0.7 ܒܨܝܦܪ. X 0.7 ܒܨܝܦܪ. ܝܥܢܝ ܙܘ ܐܟܐ ܐܢ ܝܠܗ ܚܕ، ܕܣܩܢ ما بين ܨܝܦܪ ܠܚܕ ܫܒܥܐ ܚܕܝܘܬܐ. ܐܝܕܢ ܒܘܫ ܝܠܗ ܡܢ ܦܠܓܐ، ܘܠܐ ܐܟܐ ܦܠܓܐ. ܐܘ ܫܝ ܒܪܫܡܚ ܠܗ. ܐܘ ܫܝ ܒܪܫܡܚ ܠܗ. ܕܝܗ، ܐܝܡܐ ܦܢܝܬܐ ܡܬܚܒܢ ܡܢ ܕܗܘ ܚܛܐ ܚܘܬܐ ܐܢ ܒܘܫ ܥܠܠ، ܒܚܙܚ ܡܬܚ ܨܝܦܪ ܨܝܦܪ ܟܫܪܬܐ ܓܘ ܡܬܦܪܫܢܬܐ. ܨܝܦܪ ܝܬܪ ܨܝܦܪ، ܦܝܫܠܗ ܣܝܦܪ. ܒܘܫ ܓܘܪܐ ܡܢ 1.5؟ ܠܐ. ܐܝܕܢ ܐܘ ܦܢܝܬܐ ܕܝܠܗ ܣܝܦܪ، ܣܝܦܪ ܓܘܗ ܠܐ ܡܬܚܒܢܗ. ܐܝܡܐ ܦܢܝܬܐ ܡܬܚܒܚ؟ ܐܝܐ ܕܠܐ ܝܠܗ ܣܝܦܪ، ܣܝܦܪ ܓܘܗ. ܐܝܕܢ ܐܝܡܐ ܦܢܝܬܐ ܝܠܗ؟ ܐܝ ܦܢܝܬܐ ܡܬܚܒܚ. ܫܪܝܐ ܕܝܢ ܐܝܡܐ ܦܠܛ ܫܪܝܐ؟ ܒܚܙܚ ܐܝܡܐ ܦܢܝܬܐ ܬܪܝ ܚܛ̈ܐ، ܬܪܝ ܓܘܢ̈ܐ ܗܘܠܗ ܥܒܝܪܐ ܓܘܗ. ܐܝܡܐ ܦܢܝܬܐ ܝܠܗ ܕܝܠܗ ܫܪܝܪܬܐ ܐܝܐ ܡܬܦܪܫܢܬܐ ܘܐܝ ܡܬܦܪܫܢܬܐ ܕܝܠܗ ܬܠܘܝܐ ܫܪܝܪܐ. ܒܚܙܢ، ܚܙܚ ܐܝܟܐ ܐܝܬܠܝ ܬܪܝ ܚܛ̈ܐ. ܐܢ ܚܙܚ ܡܬܚ ܒܠܐ ܐܝܟܐ ܐܝܬܠܢ ܬܪܝ ܚܛ̈ܐ. ܚܙܘ ܐܝܟܐ ܝܠܗ ܦܝܫܐ ܬܪܝ ܚܛ̈ܐ. ܬܕܚ ܐܘܐ ܚܛܐ ܡܐܟܐ، ܗܘܠ ܦܝܫܐ ܗܕܟܐ، ܗܘܠ ܡܫܘܪܝܐ ܗܕܟܐ، ܗܘܠ ܡܫܘܪܝܐ ܗܕܟܐ، ܗܘܠ ܣܩܐ ܗܕܟܐ. ܐܢܐ ܐܝܐ ܦܢܝܬܐ ܐܝܬܠܢ ܡܐ؟ ܫܪܝܐ. ܐܝܐ ܦܢܝܬܐ ܐܝܬܠܢ ܫܪܝܐ. ܚܛܐ ܐܚܪܢܐ ܟܐ ܝܠܗ؟ ܣܝܦܪ ܓܠܘܙܐ ܬܪܝ. ܓܠܘܙܐ ܬܪܝ، ܐܘܐ ܝܠܗ ܐܟܐ ܠܝܬܠܢ ܐܘܐ ܟܘܡܐ. ܚܛܐ ܟܘܡܐ، ܘܐܘܐ ܚܛܐ ܕܝܠܗ ܗܝܠܢ ܟܘܡܐ، ܘܐܝܟܐ ܚܠܝܬܐ 0.72. ܐܘܐ ܚܛܐ. ܐܝܕܢ ܐܝ ܦܢܝܬܐ ܝܠܗ ܫܪܝܐ. ܓܪܓ ܡܐ ܥܒܕܚ ܠܗ؟ ܥܒܕܚ ܠܗ ܒܡܣܛܪܐ ܩܕ ܦܝܫܐ ܕܪܣ، ܐܝܢܐ ܗܕܟܐ ܙܘ ܗܕܟܐ ܠܐ ܡܨܢ ܥܒܕܚ ܠܗ بالضبط. ܕܝܗ ܒܣ ܡܐ، ܐܝ ܦܢܝܬܐ ܡܚܕܕܢ ܕܝܠܗ ܬܪܝ ܚܛ̈ܐ ܥܒܝܪܐ ܓܘܗ، ܐܡܪܚ ܐܝܐ ܝܠܗ ܫܪܝܐ. ܓܪܓ ܡܬܚܒܢܗ، ܠܐ ܡܨܢ ܡܚܕܕܢ ܟܠܗ ܢܘܩܙܐ ܕܝܗ. ܦܒܣ ܡܐܡܪܢ ܐܝܐ ܦܢܝܬܐ ܕܐܘܢ ܬܪܝ ܓܘܢ̈ܐ ܒܐܡܪܚ ܐܝܐ ܝܠܗ ܫܪܝܐ. ممكن ܝܗܒܠܢ بدل ܬܪܝ ܡܬܦܪܫܢܝܬ̈ܐ، ܝܗܒܠܢ ܐܪܒܥܐ ܡܬܦܪܫܢܝܬ̈ܐ. ܘܐܘܐ ܛܘܦܣܐ ܒܫܪܚ ܠܗ ܐܪܒܥܐ ܡܬܦܪܫܢܝܬ̈ܐ، ܣܒܒ ܓܘ صف 12 ܪܒܐ ܒܣܢܩܝܬܘܢ ܠܗ. ܐܝܬܠܢ ܚܕ درس كامل ܪܫܕܝܡܐ ܝܠܗ، ܪܫܕܢܐ ܡܬܦܪܫܢܝܬ̈ܐ، ܒܝܗܒܠ ܠܘܟܘܢ ܡܢ ܐܪܒܥܐ ܡܬܦܪܫܢܝܬ̈ܐ ܡܘܚܕܕܐ. ܐܢ ܝܗܒܠܢ ܡܬܦܪܫܢܝܬ̈ܐ، ܐܝܡܐ ܗܘܝ ܡܬܦܪܫܢܝܬ̈ܐ ܕܝܢ؟ X ܪܒ ܡܢ ܫܘܝ ܣܝܦܪ، Y ܪܒ ܡܢ ܫܘܝ ܣܝܦܪ. ܙܘ ܡܕܟ ܩܡ ܕܫܪܢ ܡܬܦܪܫܢܬܐ، ܙܘ ܕܐܟܝ ܒܝܕܥܚ ܠܗ ܐܢܐ؟ ܐܢ ܝܗܒܠܢ ܣܝܦܪ، ܝܗܒܠܢ ܡܢܝܢ̈ܐ، ܕܝܗ ܒܫܪܚ ܠܗ. ܐܢ ܝܗܒܠܢ X، Y ܙܥܘܪ ܡܢ، Y ܙܥܘܪ ܡܢ ܫܘܝ 3 X ܝܬܝܪ 3، ܗܪܬܐ Y ܪܒ ܡܢ ܫܘܝ، ܠܐ، ܙܥܘܪ ܡܢ ܫܘܝ ܝܠܗ، ܓܠܘܙܐ X ܝܬܝܪ 7. ܓܠܘܙܐ X ܝܬܝܪ 7. ܐܢܐ ܐܪܒܥܐ ܡܬܦܪܫܢܝܬ̈ܐ، ܓܪܓ ܐܪܒܥܐ ܟܠܝܗܝ ܪܣܡܚ ܠܗܝ ܘܚܙܚ ܐܝܟܐ ܐܝܬ ܦܢܝܬܐ ܐܪܒܥܐ ܚܛ̈ܐ ܥܒܝܪ̈ܐ، ܐܝ ܦܢܝܬܐ ܝܠܗ ܦܢܝܬܐ ܕܫܪܝܐ. ܐܘܐ ܝܠܗ ܛܟܣܐ، ܬܟܪܣܬܐ ܚܛܝܬܐ ܓܘ ܐܢܐ صف 12 أدبي. ܕܝܗ ܕܐܟܝ ܒܫܪܚ ܠܗ؟ ܚܙܘ ܐܟܐ ܡܐ معنى X ܡܢܝܢܐ ܒܘܫ ܓܘܪܐ ܡܢ ܣܝܦܪ. ܐܢ ܐܬܚ ܪܣܡܢ ܐܘܐ ܣܪܢܐ ܕܡܢܝܢܐ، ܐܘܐ X، ܐܘܐ Y. ܐܢܐ ܣܝܘܡܐ، ܐܟܐ X ܓܠܘܙܐ، ܐܝ Y ܓܠܘܙܐ، Y ܣܝܘܡܐ. ܡܐ ܝܠܗ ܡܪܢ؟ ܗܘܠ ܡܪܢ ܐܝܡܐ ܡܢܝܢܐ ܝܠܗ ܒܘܫ ܓܘܪܐ ܡܢ ܣܝܦܪ؟ X. ܐܝܕܢ ܐܢܐ ܐܝܡܐ ܒܫܩܠܢ؟ ܡܫܪܢ X ܐܢܐ ܣܝܘܡܐ، ܐܢܐ ܓܠܘܙܐ. ܐܝܕܢ ܐܝܡܐ ܝܠܗ ܚܛܐ ܕܣܝܦܪ؟ ܐܘܐ ܚܛܐ X ܫܘܝ ܣܝܦܪ ܝܠܗ. ܙܘ ܐܟܐ ܐܝܬܠܢ ܫܘܝ، ܐܦ ܐܢܐ ܡܬܘܚܒ ܠܝ ܐܦ ܣܝܦܪ. ܘܐܝܡܐ ܡܢܝܢܐ ܐܚܪܢܐ؟ ܗܘܠ ܡܪܢ ܟܠܗ ܡܢܝܢܐ ܒܘܫ ܓܘܪܐ. ܐܝܕܢ ܐܝ ܟܠܗ ܦܢܝܬܐ ܝܠܗ ܡܢܝܢܐ X ܒܘܫ ܓܘܪܐ ܡܢ ܣܝܦܪ. ܕܝܗ ܐܢ ܝܗܒܠܢ Y ܒܘܫ ܓܘܪܬܐ ܝܢ ܫܘܝ ܣܝܦܪ. ܚܛܐ ܕY ܐܘܐ ܣܝܘܡܐ، ܐܘ ܚܛܐ ܣܝܦܪ، ܐܢܐ ܓܠܘܙܐ. ܐܝܕܢ ܐܦ ܐܢܐ ܐܡܪܢ ܐܘ ܚܛܐ Y ܣܝܦܪ ܝܠܗ، ܘܐܝܟ ܐܝܡܐ ܐܚܪܢܐ ܟܠܝܗܝ ܒܘܫ ܓܘܪܐ، حسب ܡܬܦܪܫܢܬܐ ܕܝܠܗ ܝܗܒܠܢ. ܐܝܕܢ ܫܪܝܐ ܕܝܢ ܗܠ ܕܝܗ ܠܐ ܝܠܗ ܐܘܐ ܘܐܘܐ، ܝܡܨܚ ܫܝܦܚ ܠܐܘܐ ܘܐܘܐ. ܫܪܝܐ ܕܝܢ ܕܝܗ ܐܝܡܐ ܒܬ ܗܘܐ ܗܠ ܕܝܗ ܩܐ ܕܐܢܐ ܡܬܦܪܫܢܝܬ̈ܐ؟ ܐܘܐ، ܐܢܐ ܠܐ ܫܪܪܝ. ܕܝܗ ܫܪܚ ܐܘܐ ܡܬܦܪܫܢܬܐ ܕܐܟܝ؟ نفس ܕܐܢܐ ܫܪܝܠܢ. ܚܕ ܒܝܢܐ ܐܝܐ ܡܫܚܠܦܚ ܠܗ ܠܬܘܩܠܬܐ، ܚܒܝܢ X ܣܝܦܪ، ܚܒܝܢ Y ܣܝܦܪ، ܘܡܬܚܒܢ ܪܡܙܐ، ܡܬܚܒ ܫܪܚ ܣܝܦܪ ܣܝܦܪ، ܚܙܚ ܐܝܡܐ ܦܐܫ ܠܢ ܫܪܝܐ. ܐܢ ܬܚܒܢ ܐܘ ܡܬܦܪܫܢܬܐ، ܐܡܪܚ Y ܫܘܐ 3 X ܝܬܝܪ 3. ܐܝܐ ܬܘܩܠܬܐ. ܐܝܡܢ X ܫܘܐ ܣܝܦܪ، Y ܟܡܐ ܦܝܫܐ؟ 3، ܙܘ. ܣܝܦܪ 3. ܐܝܡܢ Y ܫܘܐ ܣܝܦܪ، X ܟܡܐ ܦܝܫܐ؟ ܦܝܫܐ ܓܠܘܙܐ 1. ܕܐܟܝ؟ ܣܝܦܪ ܫܘܐ 3 X ܝܬܝܪ 3 ܦܝܫܐ ܓܠܘܙܐ. 3 ܦܝܫܐ ܓܠܘܙܐ 1، ܓܠܘܙܐ 1 ܣܝܦܪ. ܐܢܐ ܬܪܝ ܢܘܩܙ̈ܐ ܐܡ ܗܘܐ ܠܢ، ܩܝܡܢ ܡܬܚܒܢ ܣܝܦܪ 3، ܐܝܟܐ ܢܦܠܐ ܣܝܦܪ 3؟ ܣܝܦܪ، X ܣܝܦܪ، Y 1، 2، 3، ܐܘܐ ܐܟܐ. ܢܘܩܙܐ ܐܚܪܢܐ ܓܠܘܙܐ 1 ܒܣܝܦܪ، X ܓܠܘܙܐ 1، Y ܣܝܦܪ. إذن ܐܘ ܚܛܐ ܪܫܡܢ ܕܥܒܪ ܕܐܢܐ ܬܪܝ. ܐܝ ܦܢܝܬܐ ܡܬܚܒܢ ܝܢ ܐܝܐ ܡܬܚ ܣܝܦܪ ܒܣܝܦܪ. ܣܝܦܪ. ܘܐܟܐ ܙܐ ܣܝܦܪ. ܣܝܦܪ ܒܘܫ ܙܥܘܪܐ ܝܠܗ ܡܢ 3؟ ܗܐ. إذن ܐܝ ܦܢܝܬܐ ܕܝܠܗ ܣܝܦܪ ܣܝܦܪ ܓܘܗ ܬܚܒܢ. ܐܝ ܦܢܝܬܐ ܕܝܠܗ ܣܝܦܪ ܣܝܦܪ ܓܘܗ ܬܚܒܚ ܠܗ. إذن ܗܠ ܕܝܐ، ܐܝܡܐ ܦܢܝܬܐ ܝܠܗ ܫܪܝܐ ܕܝܢ، ܗܠ ܕܝܐ ܐܝ ܦܢܝܬܐ ܕܝܠܗ ܬܠܬܐ ܚܛ̈ܐ ܥܒܝܪܐ ܓܘܗ، ܙܘ ܡܨܚ ܫܝܦܚ ܠܗ ܐܘ ܦܢܝܬܐ ܟܠܗ. ܣܒܒ ܠܐ ܝܠܗ ܬܠܬܐ ܚܛ̈ܐ ܥܒܝܪܐ ܓܘܗ. ܐܝ ܦܢܝܬܐ ܟܠܗ ܫܝܦܚ ܠܗ. إذن ܐܝܡܐ ܦܐܫ ܫܪܝܐ؟ ܗܠ ܕܝܐ ܐܘ ܚܛܐ ܗܠ ܕܝܐ ܕܝܠܗ ܗܘܝܠܢ ܣܪܢܐ ܕX، Y، ܝܥܢܝ ܪܘܒܥܐ ܩܕܡܝܐ ܐܦ ܐܘ ܚܛܐ ܠܐ ܗܘܐ ܡܢܗ ܗܕܟܐ. ܐܝ ܦܢܝܬܐ ܕܝܐ ܡܫܪܚ ܐܝܡܐ ܡܬܦܪܫܢܬܐ، ܐܝ ܡܬܦܪܫܢܬܐ. ܡܐ ܡܬܦܪܫܢܬܐ ܝܠܗ ܗܘܝܠܢ؟ ܗܘܠ ܗܘܝܠܢ Y ܙܥܘܪ ܡܢ ܫܘܐ ܓܠܘܙܐ X ܝܬܝܪ 7. ܐܦ ܐܝ ܡܐ ܒܬ ܥܒܕܚ؟ ܬܘܩܠܬܐ. ܝܥܢܝ 7 ܒܨܪ X. ܐܝ ܬܘܩܠܬܐ. ܐܢ X ܡܬܘܠܝ ܣܝܦܪ، Y ܟܡܐ ܦܝܫܐ؟ 7. Y ܦܝܫܐ 7. ܣܝܦܪ، 7. ܐܢ Y ܡܬܘܠܝ ܣܝܦܪ، X ܟܡܐ ܦܝܫܐ؟ ܓܠܘܙܐ X، Y ܦܝܫܐ ܣܝܦܪ، ܓܠܘܙܐ ܐܟܐ ܦܝܫܐ 7. ܙܘ. ܐܢ Y ܡܬܘܠܝ ܣܝܦܪ، ܐܝ ܓܠܘܙܐ X، ܐܬܝܐ ܠܐܟܐ ܦܝܫܐ ܣܝܘܡܐ X. ܣܝܘܡܐ X ܫܘܐ 7، إذن 7 ܒܣܝܦܪ. ܗܝܪ ܡܬܚܒ ܠܗ 7 ܒܣܝܦܪ، ܐܝܟܐ ܝܠܗ ܢܦܠܐ؟ X ܣܝܦܪ، Y 7، X ܣܝܦܪ، ܐܣܩܢ 7 ܚܕܝܘܬܐ، ܐܘܐ ܣܝܦܪ ܒ7. 7 ܒܣܝܦܪ، ܬܐ 7 ܚܕܝܘܬܐ ܐܟܐ ܒܣܝܦܪ، ܘܪܫܡ ܠܢ ܚܛܐ ܕܥܒܪ ܡܐ ܒܝܢܝܗܝ. ممكن ܐܝ ܦܢܝܬܐ ܝܠܗ، ممكن ܐܝ ܦܢܝܬܐ. ܬܚܒܚ ܣܝܦܪ ܒܣܝܦܪ. ܣܝܦܪ ܒܘܫ ܙܥܘܪܬܐ ܝܠܗ ܡܢ 7؟ ܗܐ. ܕܡܬܘܠܝ ܣܝܦܪ ܒܣܝܦܪ، ܐܟܐ ܐܘ ܦܢܝܬܐ ܦܝܫܐ ܣܝܦܪ ܒܘܫ ܙܥܘܪܬܐ ܡܢ 7. ܫܘܪܐ. إذن ܐܝ ܦܢܝܬܐ ܕܝܠܗ ܣܝܦܪ ܓܘܗ ܡܬܚܒܢ. ܐܝܡܐ ܦܢܝܬܐ ܡܬܚܒܚ؟ ܙܘ ܐܟܐ ܠܐ ܕܥܬ ܐܘ ܢܣܒ ܠܐ ܝܠܗ ܫܪܝܐ. ܬܚܒܢ. ܐܢܐ ܟܠܝܗܝ، ܒܣ ܐܢܐ ܐܝܡܢ ܣܢܝܩܐ ܬܚܒܬܐ ܫܪܬܐ ܐܢܐ. إذن ܫܪܝܐ ܕܝܢ ܐܝܡܐ ܦܢܝܬܐ ܝܠܗ؟ ܬܚܒܢܐ ܒܝܢ ܐܝܡܐ ܢܘܩܙ̈ܐ ܫܘܪܪܝ. ܐܝܡܐ ܢܘܩܙ̈ܐ ܫܘܪܪܝ؟ ܐܟܐ ܦܝܫܠܗ ܦܢܝܬܐ ܫܪܝܐ ܝܠܗ ܣܝܦܪ، ܬܚܒܬܐ ܒܝܢ ܣܝܦܪ ܒܣܝܦܪ، ܘܐܟܐ ܣܝܦܪ ܒ3، ܘܐܟܐ تقريبا ܗܐ 1 ܒ6، ܐܢ ܠܗ مسطرة ܠܐ ܡܨܢ ܡܚܕܕܢܗ. ܐܟܐ واضح ܝܠܗ ܣܝܦܪ ܣܝܦܪ ܝܠܗ ܦܢܝܬܐ ܫܪܝܐ. ܐܘܐ ܣܝܦܪ ܣܝܦܪ ܝܠܗ، ܐܘܐ ܣܝܦܪ 3. ܐܘܐ ܢܘܩܙܐ ܠܝܕܢ مقابل ܟܡܐ X مقابل ܟܡܐ Y، تقريبا 1 ܒ6. ܘܐܘ ܦܢܝܬܐ ܝܠܗ ܣܝܦܪ ܒ7. إذن ܟܢܘܫܬܐ ܫܪܝܐ ܐܝܡܐ ܒܬ ܗܘܝܐ؟ ܦܢܝܬܐ ܡܬܘܚܒܬܐ ܒܝܢ ܕܐܢܐ ܐܪܒܥܐ ܢܘܩܙ̈ܐ. ܠܐ ܝܠܗ شرط ܐܪܒܥܐ ܡܬܦܪܫܢܝܬܐ ܝܗܒܠ ܠܢ جواب ܕܝܢ ܗܘ ܡܐ ܒܝܢ ܐܪܒܥܐ ܢܘܩܙ̈ܐ. حسب ܡܐ ܚܙܐ ܐܝܡܐ ܦܢܝܬܐ ܝܠܗ ܟܠܝܗܝ ܐܢܐ ܡܬܦܪܫܢܝܬܐ ܚܛ ܥܒܪܐ ܓܘܗ. ܐܝܡܐ ܦܢܝܬܐ ܝܠܗ ܐܢܐ ܚܙܘ ܐܢܐ ܐܪܒܥܐ ܡܬܦܪܫܢܝܬܐ ܒܪܫܡܚ ܠܗܝ، ܚܙܚ ܐܘ ܦܢܝܬܐ ܕܝܠܗ ܟܠܝܗܝ ܚܛ̈ܐ ܥܒܝܪܐ، ܐܝ ܦܢܝܬܐ ܒܐܡܪܚ ܝܠܗ ܦܢܝܬܐ ܕܫܪܝܐ. ܟܢܘܫܬܐ ܫܪܝܐ ܬܡܐ ܝܠܗ. ܐܢܐ ܝܠܗܝ ܡܐ ܛܟܣܐ ܕܡܬܦܪܫܢܝܬܐ، ܚܛܝ̈ܐ. ܘܐܘ موضوع ܪܒܐ مهم ܗܪ ܡܚܕܘܐ ܝܠܗ ܓܘ صف 12 أدبي. 12 أدبي. ܕܝܐ، ܐܢܐ ܡܢܕܝܢ̈ܐ ܐܝܬܠܢ ܓܘ ܕܪܫܐ ܐܢ ܦܣܘܩܐ ܪܒܝܥܝܐ. ܕܝܐ ܡܫܪܚ ܦܣܘܩܐ ܚܡܝܫܝܐ ܝܠܗ ܙܕܝܪܘܝܬܐ. ܦܣܘܩܐ ܚܡܝܫܝܐ ܝܠܗ ܙܕܝܪܘܝܬܐ. ܙܕܝܪܘܝܬܐ، ܦܐܬܐ 104. ܙܕܝܪܘܝܬܐ، ܦܐܬܐ 104. ܕܐܟܝ ܝܠܗ ܙܕܝܪܬܐ؟ ܙܕܝܪܬܐ ܐܝܬܠܢ ܗܕܟܐ. ܝܠܗ ܚܘ M ܫܘܝ ܗܕܟܐ، مثلا ܒܝܠܗ ܚܘ ܚܕ، ܬܠܬܐ، ܓܠܘܙܐ، ܐܪܒܥܐ، 10. ܐܝܐ ܝܠܗ ܙܕܝܪܬܐ. ܚܙܘܡܘܢ ܕܐܟܝ ܝܠܗ. ܟܠ ܙܕܝܪܬܐ ܝܠܗ ܚܒܫܐ ܡܢ ܡܢܝܢܐ ܡܢ ܣܛܘܟܣ̈ܐ. ܐܢܐ ܝܡܪܚ ܠܗܝ ܣܛܘܟܣ̈ܐ. ܚܙܘ، ܟܡܐ ܣܛܘܟܣ̈ܐ ܐܝܬܠܗ، ܒܬ ܚܙܚ. ܟܠ ܣܛܘܟܣܐ ܐܝܬܠܗ ܫܡܐ، ܕܐܟܝ، ܫܘܦܐ ܕܝܗ ܡܬܘܚܦܬܐ. ܐܘܐ ܝܠܗ ܣܕܪܐ ܩܕܡܝܐ. ܐܘܐ ܝܠܗ ܣܕܪܐ ܩܕܡܝܐ، ܝܥܢܝ ܐܘܐ ܚܛܐ ܝܠܗ ܣܕܪܐ ܩܕܡܝܐ. ܐܘܐ ܚܛܐ ܝܠܗ ܣܕܪܐ ܬܪܝܢܐ. ܐܝܕܢ ܙܕܝܪܬܐ ܝܠܗ ܡܢ ܕܪܓܐ. ܩܕܡܝܐ ܒܟܬܒܢ ܣܕܪܐ، ܘܚܪܬܐ ܒܬ ܥܒܕܚ ܠܗ ܥܦܦ، ܘܚܪܬܐ ܒܬ ܥܒܕܚ ܥܡܘܕܐ. ܩܕܡܝܐ ܒܟܬܒܢ ܣܕܪܐ، ܘܚܪܬܐ ܥܡܘܕܐ. ܟܡܐ ܣܕܪ̈ܐ ܐܝܬܠܗ؟ ܬܪܝ ܣܕܪ̈ܐ. ܐܝܕܢ ܕܐܡܪܚ M ܝܠܗ ܬܪܝ. ܒܘܬ ܟܡܐ ܥܡܘܕ̈ܐ ܐܝܬܠܗ؟ ܐܦ ܐܘܐ ܝܠܗ ܥܡܘܕܐ ܩܕܡܝܐ، ܟܠܗ ܕܐ ܡܫܪܚ ܡܢ ܣܡܠܐ. ܥܡܘܕܐ ܩܕܡܝܐ ܘܐܘܐ ܥܡܘܕܐ ܬܪܝܢܐ. ܐܝܕܢ ܝܠܗ ܙܕܝܪܬܐ ܡܢ ܕܪܓܐ ܬܪܝ ܒܘܬ ܬܪܝ. ܝܥܢܝ ܝܡܨܚ ܐܡܪܚ ܙܕܝܪܬܐ ܡܪܒܥܝܬܐ. ܡܕܢܝ ܐܡܪܚ ܠܗ ܙܕܝܪܬܐ ܡܪܒܥܝܬܐ؟ ܐܢ ܥܡܘܕ̈ܐ ܘܣܕܪ̈ܐ ܗܘܝ ܕܡܝܝܐ، ممكن ܡܢ ܕܪܓܐ ܬܪܝܢܐ، ܝܢ ܬܠܬܐ ܒܬܠܬܐ، ܬܠܬܐ ܣܕܪ̈ܐ ܘܬܠܬܐ ܥܡܘܕ̈ܐ، ܝܢ ܐܪܒܥܐ ܣܕܪ̈ܐ ܘܐܪܒܥܐ ܥܡܘܕ̈ܐ ܘܗܕܟܐ. ܐܝ ܐܡܪܚ ܠܗ ܙܕܝܪܬܐ ܡܪܒܥܝܬܐ. ܕܐܟܝ ܡܬܚܒܢ ܕܪܓܐ ܕܙܕܝܪܬܐ؟ ܒܚܙܢ ܟܡܐ ܣܕܪ̈ܐ ܝܠܗ ܒܟܬܒܢ ܘܟܡܐ ܥܡܘܕ̈ܐ ܒܟܬܒܢ. ܐܝ ܝܠܗ ܕܪܓܐ ܕܙܕܝܪܬܐ. ܐܝܐ ܐܝܬܠܢ ܙܕܝܪܬܐ. ܕܝܐ ܕܐܟܝ ܡܬܚܒܚ ܠܗ ܣܛܘܟܣܐ؟ ܣܛܘܟܣܐ ܙܕܝܪܬܐ ܐܢ ܗܘܐ ܠܢ M ܫܘܝ، ܕܐܟܝ ܕܐܡܪܢ، ܐܟܐ ܗܘܝܐ ܚܕ ܓܠܘܙܐ ܐܪܒܥܐ ܬܠܬܐ 10. ܐܢ ܗܘܝܐ ܗܕܟܐ، ܚܙܘܡܘܢ ܕܐܟܝ ܒܟܬܒܚ ܠܗ. ܐܘܐ ܝܐܡܪܚ ܠܗ M، ܫܡܐ ܕܐܘܐ ܦܝܫܐ ܠܢ ܚܙܘ. M ܫܡܐ ܕܙܕܝܪܬܐ، ܣܕܪܐ ܩܕܡܝܐ، ܥܡܘܕܐ ܩܕܡܝܐ. ܐܘܐ ܝܠܗ ܣܕܪܐ ܩܕܡܝܐ، ܥܡܘܕܐ ܬܪܝ. ܐܝܕܢ ܦܝܫܐ M، ܣܕܪܐ ܩܕܡܝܐ، ܥܡܘܕܐ ܬܪܝ. ܐܝܐ ܝܠܗ M ܣܕܪܐ ܬܪܝ، ܥܡܘܕܐ ܩܕܡܝܐ. ܐܘܐ ܝܠܗ M ܣܕܪܐ ܬܪܝ، ܥܡܘܕܐ ܬܪܝ. ܟܠܗ ܕܐܢܝ 11 ܡܐ ܡܥܢܝܐ؟ ܝܥܢܝ ܣܕܪܐ ܩܕܡܝܐ ܘܥܡܘܕܐ ܩܕܡܝܐ. ܗܘ ܣܕܪܐ ܩܕܡܝܐ، ܥܡܘܕܐ ܬܪܝ. ܣܕܪܐ ܬܪܝ، ܥܡܘܕܐ ܩܕܡܝܐ. ܣܕܪܐ ܬܪܝ، ܥܡܘܕܐ ܬܪܝ. ܐܝ ܝܠܗ ܙܕܝܪܬܐ. ممكن ܝܗܒܠ ܠܢ، ܐܘ ܝܗܒܠ ܠܢ ܙܕܝܪܬܐ ܠܐ ܐܢ ܠܐ ܗܝ ܡܪܒܥܝܬܐ. ممكن ܝܗܒܠ ܠܢ ܗܕܟܐ، مثلا S ܦܝܫܐ ܟܡܐ؟ ܚܕ، ܬܠܬܐ، ܚܡܫܐ، ܫܒܥܐ، ܓܠܘܙܐ ܬܪܝ، ܬܡܢܝܐ. ܐܟܐ ܟܡܐ ܣܕܪ̈ܐ ܐܝܬܠܢ؟ ܚܕ، ܬܪܝ. ܐܝܕܢ ܙܕܝܪܬܐ ܝܠܗ ܡܢ ܕܪܓܐ ܬܪܝ. ܥܡܘܕ̈ܐ ܟܡܐ ܐܝܬܠܢ؟ ܬܠܬܐ ܥܡܘܕ̈ܐ. ܐܝܕܢ ܝܠܗ ܡܢ ܕܪܓܐ ܬܪܝ ܘܬܠܬܐ ܥܡܘܕ̈ܐ. ܣܛܘܟܣܐ ܕܝܗ ܝܠܗ S ܚܕ ܒܚܕ، S ܚܕ ܒܬܪܝ، S ܚܕ ܒܬܠܬܐ. S ܬܪܝ ܒܚܕ، S ܬܪܝ ܒܬܪܝ، S ܬܪܝ ܒܬܠܬܐ. ܐܝܐ ܝܠܗ ܙܕܝܪܬܐ. ܕܝܐ ܐܢ ܐܡܪ ܐܘܐ ܣܛܘܟܣܐ، ܝܥܢܝ ܐܘ ܐܡܪ مثلا ܒܝܗܒܠ ܠܢ ܙܕܝܪܬܐ ܕܐܟܝ ܕܝܐ ܙܕܝܪܬܐ ܕS، ܐܡܪ ܟܡܐ، ܡܐ ܝܠܗ ܕܪܓܐ ܕܝܗ؟ ܕܐܡܪܢ S ܬܪܝ ܬܠܬܐ. ممكن ܝܗܒܠܢ ܓܘ اختيارات، ܗܐ، ܝܗܒܠܢ اختيارات، ܐܡܪ ܕܪܓܐ ܕܝܗ ܝܠܗ ܐܘܐ، ܐܘܐ ܗܕܟܐ، ܐܚܢܢ ܡܓܒܚ ܗܕܟ. ممكن ܐܡܪ ܡܐ ܝܠܗ ܣܛܘܟܣܐ ܕS ܬܪܝ، ܬܪܝ. ܚܙܚ ܡܐ ܡܢܝܢܐ ܦܠܛ ܠܢ ܓܘ ܕܗܘ ܫܘܦܐ. ܕܐܕܢ ܡܠܡܝ ܠܢ ܣܕܪܐ ܬܪܝ، ܥܡܘܕܐ ܬܪܝ. ܕܐܕܟ، ܐܘ ܣܕܪܐ ܩܕܡܝܐ، ܐܘ ܣܕܪܐ ܬܪܝ. ܐܘ ܥܡܘܕܐ ܩܕܡܝܐ، ܐܘ ܥܡܘܕܐ ܬܪܝ. ܐܝܕܢ ܣܕܪܐ ܬܪܝ، ܥܡܘܕܐ ܬܪܝ، ܐܝܡܐ ܝܠܗ ܣܛܘܟܣܐ، ܡܐ ܣܛܘܟܣܐ ܝܠܗ؟ ܐܡܪܚ S ܬܪܝ ܓܘ ܬܪܝ ܝܠܗ ܟܡܐ؟ ܓܠܘܙܐ ܬܪܝ. ܐܢ ܝܗܒܠ ܠܢ S ܬܪܝ ܬܠܬܐ، ܣܕܪܐ ܬܪܝ ܥܡܘܕܐ ܬܠܬܐ، ܕܐܕܟ ܐܘ ܣܕܪܐ ܩܕܡܝܐ، ܣܕܪܐ ܬܪܝ ܥܡܘܕܐ ܬܠܬܐ، ܐܝܕܢ ܐܡܪܚ ܟܡܐ ܝܠܗ؟ ܬܡܢܝܐ. ممكن ܒܚܕ ܫܟܠ ܐܚܪܢܐ ܝܗܒܠ ܠܢ ܡܚܘܝܢܐ ܕܕܐܘܐ ܣܛܘܟܣܐ ܟܡܐ ܝܠܗ، ܡܚܘܝܢܐ ܕܕܐܘܐ ܣܛܘܟܣܐ. ܐܢ ܛܠܒ ܠܗ ܡܚܘܝܢܐ ܕܣܛܘܟܣܐ، ܐܚܢܝ ܒܚܕܕܚ ܠܗ ܫܘܦܐ ܕܝܗ ܚܙܚ ܟܡܐ. ܐܢ ܐܡܝܪܗ ܡܚܘܝܢܐ ܕܫܒܥܐ ܟܡܐ ܝܠܗ، ܕܐܡܪ ܡܚܘܝܢܐ ܕܫܒܥܐ ܒܚܙܢ ܐܝܟܐ ܝܠܗ ܢܦܠܐ، ܣܕܪܐ ܬܪܝܢܐ، ܥܡܘܕܐ ܩܕܡܝܐ. ܐܝܕܢ ܕܐܡܪܢ S ܬܪܝ ܚܕ. ܐܢ ܛܠܒ ܠܗ ܣܛܘܟܣܐ ܟܡܐ ܝܠܗ، ܕܐܡܪܢ ܬܡܢܝܐ. ܐܢ ܛܠܒ ܠܗ ܡܚܘܝܢܐ ܕܫܒܥܐ ܟܡܐ ܝܠܗ، ܕܐܕܢ ܚܙܢ ܫܘܦܐ ܕܝܗ ܟܡܐ ܝܠܗ، ܬܚܒ ܠܗ. ܐܢܐ ممكن ܐܬܝ ܠܢ اختيارات ܘܗܕܟ. ܐܝܐ ܐܝܬܠܢ ܡܐ؟ ܙܕܝܪܬܐ. ܐܝܬܠܢ ܙܕܝܪܬܐ. ܡܐ ܫܩܠܐ ܘܫܩܠܐ، ܚܙܚ ܡܢ ܕܐܢܝ ܕܪ̈ܟܐ ܝܠܗ ܘܡܐ ܡܚܘܝܢܐ ܘܣܛܘܟܣܐ ܕܝܗ ܐܝܡܐ ܝܠܗ. ܟܠܗ ܗܘ ܬܚܘܒܐ ܝܠܗ ܣܛܘܟܣܐ، ܗܘ ܬܚܘܒܐ ܡܚܘܝܢܐ. ܐܢܐ ܡܚܘܝܢܐ ܘܣܛܘܟܣܐ ܘܕܪܟܐ ܕܝܗ. ممكن ܝܗܒܠ ܠܢ، ܐܢ ܝܗܒܠ ܠܢ ܙܕܝܪܬܐ، ܐܢ ܝܗܒܠ ܠܢ ܙܕܝܪܬܐ، ܬܪܝ ܙܕܝܪ̈ܝܬܐ ܫܘܝ، ܘܗܘ ܡܫܚܠܦܐ ܓܘܗ ܐܡܪ ܐܫܟܚ ܫܘܝܘܬܐ ܕܡܫܚܠܦܐ. ܝܥܢܝ مثلا ܓܠܘܙܐ ܬܪܝ X، ܐܟܐ ܐܡܪܢ ܫܒܥܐ، ܐܟܐ ܐܡܪܢ 10. ܗܪ نفس ܕܐܟܝ ܙܘ ܓܠܘܙܐ ܬܪܝ، بدل X ܐܡܪܚ ܬܡܢܝܐ، ܐܟܐ ܫܒܥܐ، ܐܟܐ 10. ܐܢ ܚܙܝܬܘܢ ܐܢܐ ܬܪܝ ܙܕܝܪ̈ܝܬܐ ܕܡܝܝܐ ܝܠܗ. ܐܝܕܢ ܫܘܝܘܬܐ ܕܡܫܚܠܦܐ X ܦܝܫܐ ܟܠ ܚܕ ܘܫܘܦܐ ܕܝܗ. ܓܠܘܙܐ ܬܪܝ ܫܘܝ ܓܠܘܙܐ ܬܪܝ. X ܫܘܝ ܬܡܢܝܐ. ܙܘ ܟܠܗ ܕܡܝܝܐ ܝܠܗ. ܐܝܕܢ ܕܐܟܝ ܡܦܠܛܢ ܠܗ، ܐܡܪܢ X ܫܘܝ ܬܡܢܝܐ. ܐܘܐ ܦܠܛ ܠܗ. ܐܢ ܝܗܒܠ ܠܢ ܗܕܟܐ، ܐܘܐ ܚܕ ܡܫܚܠܦܐ. ܘممكن ܝܗܒܠ ܠܢ ܡܐ؟ ܬܪܝ ܡܫܚܠܦ̈ܐ. ܕܐܟܝ؟ ܐܘ ܐܡܪܢ مثلا Y ܒܨܪ ܬܪܝ، ܒܨܪ ܚܡܫܐ، ܐܘܟܝ، ܥܒܕܚ ܠܗ ܒܨܪ ܚܡܫܐ. ܘܐܟܐ ܝܗܒܠ ܠܢ ܙܘ ܐܝܬܠܢ X ܘܐܝܬܠܢ Y. ܕܐܕܢ ܐܡܪܢ X ܫܘܝ ܓܠܘܙܐ، ܐܢܐ X ܫܘܝ ܬܡܢܝܐ. ܘܐܟܐ ܐܝܟܐ ܝܠܗ ܢܦܠܐ؟ ܠܐܟܐ ܠܐ، ܐܢܐ ܬܪܝ ܒܬܪܝ. ܐܦ ܐܟܐ. ܐܝܕܢ ܕܐܡܪܢ Y ܒܨܪ ܚܡܫܐ ܫܘܝ 10. Y ܦܝܫܐ ܟܡܐ؟ ܚܡܫܐ. ܐܝܕܢ ܫܪܝܐ ܕܝܗ X ܦܠܛ ܠܗ، Y ܦܠܛ ܠܗ. ܚܙܚ ܟܡܐ ܒܝܗܒܠ ܠܢ. ممكن ܝܗܒܠ ܠܢ ܕܐܟܝ؟ ܐܡܪܢ مثلا ܐܟܐ X، ܐܟܐ X ܒܨܪ ܚܕ، X ܝܬܝܪ ܚܕ. ܘܐܟܐ ܕܐܟܝ ܒܫܪܚ ܠܗ؟ ܝܗܒܠ ܠܢ ܫܘܝܬ̈ܐ. ܚܕ، ܬܪܝ، ܓܠܘܙܐ ܬܠܬܐ، ܓܠܘܙܐ ܚܡܫܐ. ܡܐ ܒܬ ܥܒܕܢ؟ ܕܐܡܪܢ X ܦܝܫ ܠܗ ܟܡܐ؟ ܒܣ ܐܟܐ ܓܪܓ ܡܐ ܥܒܕܢ؟ ܠܐ ܗܪ ܩܘܠ ܓܢܝ ܗܕܟܐ ܡܝܬܢ، ܚܠܛܐ ܝܠܗ ܕܡܝܬܢ ܗܕܟܐ ܛܘܦܣܐ ܩܘܠ ܓܢܝ. ܓܪܓ ܐܢܐ ܝܕܥܢ مثلا ܟܠ ܚܕ ܫܘܦܐ ܕܝܗ ܩܕ ܦܝܫܐ ܕܝܠܝܬܐ ܫܘܝ. ܐܢ X ܦܝܫ ܠܗ ܚܕ، ܚܕ ܝܬܝܪ ܚܕ ܦܝܫܐ ܬܪܝ، ܐܝ ܕܪܣ ܝܠܗ. ܐܝܐ ܓܪܓ ܗܘܝܐ ܟܡܐ؟ ܣܝܦܪ. ܐܟܐ ܦܝܫܐ ܠܢ ܚܕ. ܝܥܢܝ ܡܐ ܒܝܗܒܠ ܠܢ ܐܢܐ ܬܪܝ ܡܬܦܪܫܢܝ، ܬܪܝ ܙܕܝܪ̈ܝܬܐ ܫܘܝ، ܘܐܚܢܝ ܦܠܛܚ ܫܘܝܘܬܐ ܕܡܫܚܠܦܐ ܝܢ X ܝܢ Y ܝܢ ܬܪܘܝ. ܘܕܪܫܐ ܦܪܩ ܠܗ، ܗܠ ܬܡܚ ܠܗ ܕܪܫܐ ܕܐܬܐ.